ବାଂଲାଦେଶୀମାନଙ୍କୁ ନିକଲ, ନାଇଁ ହେଲେ ଭୟାବହ ଆନ୍ଦୋଳନ ହେବା। ସେଥିର୍ ଲାଗି ପ୍ରଶାସନ ଦାୟୀ ରହେବା। ଦେପୁର ଗାଁବାସୀ ଫେର୍ ଜିଲ୍ଲାପାଲ ଆର୍ ଆରକ୍ଷୀ ଅଧୀକ୍ଷକ, ତହସିଲଦାରକୁ ଭେଟିକରି ବାଂଲାଦେଶୀମାନଙ୍କୁ ଚିହ୍ନଟ କରି କାର୍ଯ୍ୟାନୁଷ୍ଠାନ ଲାଗି ଦାବିପତର ପ୍ରଦାନ କରିଛନ୍। ବାଂଲାଦେଶନୁ ଯେନ୍ ଆସଲା ଲୋକମାନେ, ଆରୁ ତମର କେନ୍ଟା ଜମି ବାଡ଼ି ସବୁ ଆମେ ତ ଅଥାନି ପରା ହେଇଯାଇଛୁ ନା, ଆମର କିଛି ନାଇଁ, ଆମର ତଲେ ସବୁ ଚଲନ ବଲୁଛନ୍। ଯେନ୍ଟା ଗୁଟେ ଆମେ ଧାନ କି ଚଉଲ ଗୁଟେ କେନ୍ ବାଟନୁ ଆନିକର କର୍ମୁ ବେଲେ ନିକେ, ଇଟା ତମର ଠାନ୍ କେଁ, ତମେ ବାସିନ୍ଦାର ଲୋକ, ଆମେ ବାସିନ୍ଦାର ଲୋକ ବଲୁଛନ୍। ହେ ଲାଗି ଆମେ ଆସୁଛୁ। ହେ ଲାଗି ଆମ୍ ଗଛ 4 ଏକର ଥିଲା, 4 ଏକରଟାକେ ସବୁ ଡୁଲି ବନେଇ ନେଲା। ଡୁଲି ବନେଇ ନେଇକରି ଇଟା ଆମରଟା, ଆମରଟା ବଲୁଛନ୍। ବାଙ୍ଗାଲୀମାନେ ସବୁ ଯାକ ହେନ୍ତା ବାଂଲାଦେଶନୁ ଆସିକରି ହେନ୍ତା ବଲୁଛନ୍। ଯାର୍ ଅତ୍ୟାଚାର କରିଦେଇଛନ୍, ଅତ୍ୟାଚାର କରିଦଉଛନ୍ ନା। ଯେନ୍ ଲୋକ ଯେନ୍ ଅତ୍ୟାଚାର କରିଦେଇଛନ୍ କେ? ହଏ, ଜାଗାକେ ଅତ୍ୟାଚାର କରି ସବୁ ତ ଜମି ହିଟେ ଦେଇଛନ୍ ନା। ଜମି ହିଟେ ଦେଇକରି କେନ୍ ଲୋକ ପିଲା ଛୁଆ ଗୁଟେ ଯି କରିକି ଠିଆ ଉଠବାର ଜାଗା ନାଇଁ ନା। ସେନ୍ତା ହେଇଛେ ଆଜ୍ଞା, ହେଥିର୍ ଲାଗି ଆମେ କହୁଛୁ। କଳାହାଣ୍ଡି ଜିଲ୍ଲା ଭବାନୀପାଟଣା ସଦର ଥାନା ଅଧୀନରେ ଥିବାର ଦେପୁର ଗାଁନେ ବହୁତ ବରଷ ଧରିକରି ବାଂଲାଦେଶୀମାନଙ୍କୁ ଜବରଦଖଲ ପଟ୍ଟା ଦେବାର ସାଙ୍ଗେ ଘର ଦ୍ୱାର ଭିଲ୍ ଦେଇଥିଲେ। ହେଲେ ଧୀରେ ଧୀରେ 21 ପରିବାର ଅନୁପ୍ରବେଶକାରୀନୁ 50 ପରିବାର ରହି ସାରିଲେନ। ଅସୁବିଧା ହଉଛେ ଆଜ୍ଞା। ବାଂଲାଦେଶୀ ଅନୁପ୍ରବେଶକାରୀ ଆସିକରି ଆମ ଗାଁରେ ସମସ୍ତ ପ୍ରକାର ନିଶା କାରବାର କରୁଛନ୍, ଅସ୍ତ୍ରଶସ୍ତ୍ରର ବେପାର ଚଲେଇଛନ୍। ପୁଣି ଆମର ଯେତ୍କି ଅଛେ ଜମି ବାଡ଼ି ଠାରୁ ସବୁ ଆମର ବୋଲୁଛନ୍। ତେଣୁକରି ପ୍ରଶାସନକେ ବାରମ୍ବାର ଆମେ ରିପୋର୍ଟ ଦେଲା ପରେ ବି ନିଦ୍ ନାଇଁ ଭାଙ୍ଗବାର୍। ତେଣୁକରି ଆଜି ଆମେ ବାହାରିଛୁ। ଆର୍ ଯଦି ନିଦ୍ ନାଇଁ ଭାଙ୍ଗବା, ନିଆଁ ଜଲବା। ସେଥିର୍ଲାଗି ପ୍ରଶାସନ ଦାୟୀ। ଆଗରୁ ବି ତ ଆପଣମାନେ ହଁ, ଆଗରୁ ବି ଆଇସିକରି ଦେଇଛୁ। ଆର୍ ଯଦି ନିଦ୍ ନାଇଁ ଭାଙ୍ଗବା, ପ୍ରଶାସନ ଦାୟୀ। 100 ଏକରନୁ ଏତକା ଜମି ମାଡ଼ି ବସବାର ସାଙ୍ଗେ ଅସାମାଜିକ କାମନେ ଲିପ୍ତ ରହୁଛନ୍। ମଦ ବ୍ୟବସାୟ ଠାନୁ ଭିନ୍ ଭିନ୍ ମାରଣାସ୍ତ୍ର ରଖୁଛନ୍। ପାଖର ଆଦିବାସୀ ହରିଜନ ସମ୍ପ୍ରଦାୟର ଲୋକମାନଙ୍କର ଜମିକେ ଜବରଦଖଲ କରବାର ସାଙ୍ଗେ ମଶାଣି ଆର୍ ଦୁସରା ଜାଗା ଭିଲ୍ କବଜା କରିଛନ୍। ଭିନ୍ ଭିନ୍ ସମିଆନେ ଜିଲ୍ଲା ପ୍ରଶାସନକୁ ଦାବିପତର ପ୍ରଦାନ କରିଥିଲେ ଭିଲ୍ କେହି ନି ଶୁନବାର। ଚିହ୍ନଟ କରି କାର୍ଯ୍ୟାନୁଷ୍ଠାନ ନାଇଁ ହେବାରନୁ ଫେର୍ ଥରେ ଦାବିପତର ଜିଲ୍ଲାପାଲ ଆର୍ ଏସପି ଆର୍ ତହସିଲଦାରକୁ ଭେଟିକରି ଦାବିପତର ପ୍ରଦାନ କରିଛନ୍। ଯଦି ଆଏବା ଦିନକେ କାର୍ଯ୍ୟାନୁଷ୍ଠାନ ନାଇଁ ନେଲେ ଭୟାବହ ଆନ୍ଦୋଳନ ହେବା। ସେଥିର୍ ଲାଗି ଜିଲ୍ଲା ପ୍ରଶାସନ ଦାୟୀ ହେବା ବୋଲିକରି କହିଛନ୍। ହଁ, ଦେଇପୁରବାସୀ ଏବେ ବି ମତେ ମିଶିଗଲେ, ଗୋଟେ ପିଟିସନଟେ ହସ୍ତଗତ ହେଇଛି, ଯୋଉଠି ସେମାନେ ମେନସନ କରିଛନ୍ତି around 67 acres of government land Bangladeshi ଯୋଉ ଇଣ୍ଟ୍ରୁଡର୍ସ ଅଛନ୍ତି, ସେମାନେ ଅକୁପାଏ କରିକି ରହିଛନ୍ତି ବୋଲିକରି। ମୁଁ ସ୍ଥାନୀୟ ଯୋଉ ଆରଆଇ ଅଛନ୍ତି, ତାଙ୍କୁ ନିର୍ଦ୍ଦେଶ ଦେଇଛି, ୱିଦିନ୍ 3 ଡେଜ୍ ସେ ଗୋଟେ ପ୍ରିଲିମିନାରୀ ରିପୋର୍ଟ ସବମିଟ୍ କରିବେ। ଆଉ ଯଦି ସେଠିରେ କୌଣସି ଏନକ୍ରୋଚମେଣ୍ଟ କି ଅକୁପେସନ, ଇଲିଗାଲ ଅକୁପେସନ ଦେଖାଯିବ, ତାହେଲେ ଆମେ ଆଇନ ଅନୁଯାୟୀ ତୁରନ୍ତ ପଦକ୍ଷେପ ନେବୁ। କଳାହାଣ୍ଡି ଜିଲ୍ଲା ପ୍ରତିନିଧି ବିଷ୍ଣୁଚରଣ ସ୍ୱାଇଁଙ୍କ ରିପୋର୍ଟିଂ, ଗୁମର ଟିଭି। ସତ୍ କହେସି, ସତ୍ ଦେଖାସି, ସୁଖେ ଦୁଃଖେ, ଦୁଃଖେ ସୁଖେ ସାଥେ ଥିସି। ସମ୍ବଲପୁରୀ news channel Gumar TV.